ዳላ ዲብ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና ምን እሊ እንዴ አትሌና ናይ ዮም አክባር እግል ንቀድም እግልኩም ቱ። ከአሰልፍ እባ ዐባይ ርእሱ እግል ነአንብት። እት ኩለ ዐዶታት ምዴርየት ሐመልማሎ ታየኖት ፊራሮ ዓፍየት ትሰርገል ህሌት። ዲብ አቅሊም ግብለት መሕበር ጸማይም ኤረትርያ እግል ዓይላት ሬፍዐት ጸማይም ሰዳይት ወዳ። እት ምዴርየት ሐጋት ስካን 15 ዐዶታት እዳረት ደዋይ ሐሺሻይ ዲብ ሕፍዘት ማይ ወትርበት ከድሞ ህለው። ዮም 22 ኦክቶበር ዲብ አቶብያ ድድ መትአታይ ካርጅ ለአመመ አሴራር ዋሴዕ ገብአ። ትርክት ቬንዙዌላ ወኢራን ቅሩር ለሀለ መኔዕ እግል ልትረፈዕ ላኬት። ሐረካት ፈለስጢን እግል ጋብሆት ጻብኢት እስራኤል ወሕደቶም ክምሰል ለአተርዶ አከደው። አርእስ አክባር ታብዕ ጸንሐክም፣ አዜ ዲብ ተፋሲሉ እግል ንትዐዴ ቱ። ውዛረት ዓፍየት ምስል ኩሎም ናይ ሽቁል ሰብ ሽርከተ እንዴ ሳዴት፣ ዓፍየት ሸዐብ እግል ትደሌ ወእግል ትትአከድ ወትትሐፈዝ ዲብ ኩለ ዐዶታት ምዴርየት ሐመልማሎ ታየኖት ፊራሮ ትሰርገል ህሌት። መስኡል ከደማት ዓፍየት ዲበ ምዴርየት ነርስ ኤልያስ የማነ እግል ኤሪና ዲበ ሀበየ ሐብሬ፣ ለዲብ ዮም 24 ሰብተምበር ለአንበተት ፊራሮ ዓም ታየኖት ጨቅጥ ደም፣ ሕማም ሱከሪ፣ ሜዛን ወሪም ዲብ ወግም ለአተ ተየልል ከባደት ነፍስ ወእግል ደሊ ክምሰልሁመ መርመረ ኤችአይቪ ኤድስ ክምሰል ሸምል ዋድሐ። ለእሰ እዳረት ደዋይሕ ለገብአ ፊራሮ ዲብ እሊ ወክድ እሊ ዲብ እዳራት ደዋይሕ ግዝግዛ፣ ገንፈሎም፣ ፍለዳርብ፣ ሊበና፣ ፈርሔን፣ ሽብህ መዲነት ሐመልማሎ ክምሰል ገብአ ለአሸርሐ ነርስ ኤልያስ፣ እግል ጨቅጥ ደም ወስከሪ ለዘሀረ ዲቦም አድውየት ክምሰል አንበተው ክምሰል ገብአ፣ እሊመ ህዬ ሴድያይ አብሳር ላቱ ሙነት ወሐረከት ገሮብ እግል ሊደውመ ክምሰል ተሐበረዮም ሸርሐ። እብ አሳስለ ፊራሮ አስክ እለ መርመራ ምነ ገብአ እግሎም ሐድ 900 ነፈር፣ 171 ዝያድ ጨቅጥ ደም፣ 12 ህዬ ዝያድ ቅያስ ሱከሪ ለአትረከበ ዲቦም ዲብ ገብኦ፣ ናይ ኤችአይቪ ኤድስ መርመራ ለገብአ እግሎም ክሎም ለቫይረስ ክምሰል ኢዐለ እቶም ተአመረ። ምን መርከዝ ዓፍየት ሐመልማሎ ነርስ በረከት ግዴ እብ ጀሀቱ፣ መብዝሑ ሕማማት እኩድ አዳም እንዴ ኢልአምሩ ዲብ ለትወቀለት ደረጀቱ እንዴ በጽሐ፣ ብቆት ክምሰል ሰብብ ዲብ ለሐብር፣ ምን ጽባብሕ ቴለል ዓፍየት ከደሊ ምህም ሰበት ቱ፣ ለበርናምጅ ታየኖት ክምሰል አንበተ ዋድሐ። መሻርከት እብ ተረቶም፣ ለፊራሮ ታየኖት ምን ጅርሰት ወተዕበት ለባሌሕ ወምን ቅሩብ ዓፍየቶም እግል ልድለው በክት ለከልቅ ምን ገብአ፣ ዝያድ እግል ልትከደም እሉ ትፋነው። ፈርዕ መሕበር ጸማይም ኤረትርያ አቅሊም ግብለት እግል ሬፍዐት ዓይላት ጸማይም ላተን ዲብ አስነዮት መንበሮተን ለሰድየን ዐረብያት ካሮ እብ ሸክል ሰዳይት ሀባ። እት ዮም 17 ኦክቶበር ዲብ መዲነት መንደፈራ ዲበ ገብአት ዓደት ሰለሞት፣ እት ምዴርያት መንደፈራ ወእምነ ሐይሊ፣ ዐረዛ፣ ዐዲ ኳላ ወደቀምሐሬ ለልትረከበ 20 ዓይላት መትነፍዐት ናይለ በርናምጅ ክምሰል ገብአያ መስኡል ፈርዕ አሰይድ ሙሴ በላይ ሐበራ። ለጋብአት ህሌት ሰዳይት እብ ፍንቱይ ዲብ እሊ ሒን አከቦት እተይ እቅትሳድ ተረት ክምሰል በ አሰይድ ሙሴ ዋድሐ። ለፈርዕ ደዓማ ሐድ 10 ሚልዮን ናቅፋ ሜዛንየት እንደ አፍገራ፣ እግል አርበዕ ዓይለት እብ ተሻሸት ወተዋብ ንዋይ ክምሰል አትሐደራ ዲብ ሸርሕ ህዬ፣ እተ አቅሊም መድረሰት ጸማይም ሰበት ይህሌት ለመሻክል እግል ልትጋባህ ወመረዋሒት ተሐዲ ጋብእ እቶም ክምሰል ሀላ፣ ሕስር ዛይድ እግል ልትሀየቡ ትፋና። መትነፈዐት ዓይላት እብ ተረተን ለገብአት እግለን ሰዳይት አብካት ሽቁል ለትከስት ወዔማት እቅትሳድ ለተአተምን ክምሰልተ እንዴ ለሐበራያ፣ መናበረተን እግል ለአስንያ ክምሰል ካድመ አከዳያ። መሕበር ወጠን ጸማይም ኤረትርያ ምን ሰነት 2003 ዲብ አቅሊም ግብለት መክተብ ክምሰል ከስታ፣ ወእትሊ ወክድ እሊ 3500 አንፋር ክምኩም ክምሰል ሀላ ወሳይቁ ለሐብር። እት ምዴርየት ሐጋት ስካን 15 ዐዶታት እዳረት ደዋይ ሐሺሻይ ዲብ ሕፍዘት ማይ ወትርበት ከድሞ ህለው። እሊ ለከስስ ተፋሲል ሓምድ አቡበከር እግል ልቀድሞ እግልናቱ። እት ሙዲርየት ሐጋት ስኳን 15 ዐዶታት እዳረት ደዋይ ሐሺሻይ፣ እት ሕፍዘት ማይ ወትርበት ክምሰሌሁመ አሳናይ ገበይ ረድምየት እብ መሰባል ሻርኮ ህለው። መስኡል እዳረት ደዋዬሕ አሰይድ መሐመድ ሙሰ ሓምድ እግል ኤሪና እት ሀበየ ሐብሬ፣ ሀደፍ ናይለ ምመ አንበት ናይለ ሐልፈ ወርሕ ለአንበተ ካድም እት ሕፍዘት ማይ ወትርበት ለረከዘ ክምቱ እሸሬሕ፣ አስክ እለ ዝያድ 4000 ምትር ሙረበዕ አክረት እት አራዲ ሐርስ፣ ዝያድ 45 ኪሎ ሜተር አሽረዐት ህዬ እት አድብር ልሸቀት ሀለ፣ 14 ኪሎ ሜተር ገበይ ረድምየት ክምሰል ሰኔት አትአመረ። ለበርናምጅ ዐማር ክምሰል ለአተላለ ለሐበረ አሰይድ መሐመድ ሙሰ እት ደንጎበ፣ ኸጥ መዋሰላት አሳናይ ጋብእ እሉ ሰበት ሀለ፣ እግል ሸዐብ ክድመት ለተይብ አተቡስ ሐራት እግል ትትየመም እሎም፣ ሐሽ ፌራይ ባጽሕ ለሀለ ኸጥ ካህረበት ህዬ እት እዳረት ደዋይሖም ለወስዕ እቡ ተየልል እግል ልትከለቅ ፋና። ልክነት ሀለ፣ እት ሒን ቀይም ዓኢላት ሹሀዳ ወግዱዓም እግል ልሰደው በርናምጅ ፋግር ክምሰል ሀለ ለረከብናሀ ሐብሬ ተአፍህም። ሱካን እተ ሀበው ረአይ ለእግሉ ሰርጉ ለሀለው ወራታት መቅደረት ሽቅሎም ለለደቅብ ክምቱመ ሐበረው። 15 ዐዶታት ለትከምክም ምን መዲነት ሐጋት 19 ኪሎ ሜተር እብ እንክር ቅብለታይ ምውዳቅ ጸሓይ ለትትረከብ ሐሺሻይ ሐድ 10,000 ሱካን ሀለው እተ። እት ግብለት በሐር ቀያሕ እዳራት ደዋይሕ ሸካይቶ፣ አቦ ወሐርሲሊ እብ ወለውል ወሓይድ ዋድቅ ለዐለ ዐዋሚድ ከህረበት ወለትበተከ ክጡጥ ሰኔ ክምሰል ሀለ በዐል መዝ ቅወት ከህረበት ፈሬዕ ዐሰብ ሐበረ። መስኡል ለመክተብ አሰይድ ዮናስ ተስፋይ እግል ኤሪና ዲብ ሀበየ ሐብሬ፣ እት ዮም 8 ሰብተምበር ዲብ ዐሰብ ወድዋራተ እበ ዘልመት ዝላም ዐገብ ዐማዊድ ከህረበት ምን ዋድቃ ከደማት እት ኩሩብ ክምሰል ጸንሐ እት ሸሬሕ፣ እብ ጅህድ አጅህዘት ሕኩመት ወሸዐብ ለአካት እንደ ሰና ለአበረ ዐማዊድ ህዬ እንደ ትበደላ ርቱብ ከደማቱ እግል ለአተላሌ ዱሉይ ክምሰል ሀላ ተአመረ። ምን ሐርሲለ እስክ አቦ ዲባ ልትመደድ 14 ኪሎ ሜትር ከጥ ከህረበትመ መደረት ዐባይ ክምሰል ጀሬት ዲብ ለሐበረ መስኡል ክጡጥ ከህረበት አሰይድ መሐመድ አሚን፣ እብ ተረቱ ዲብ እሊ ወክድ እሊ 105 ዓሙድ እንዴ ትወተዳ፣ ለእትኩሩም ዐለ ከደማት እብ ድግማን ለልአነብት እቡ ተየልል እግል ልትከለቅ ልሸቄ እሉ ክምሰል ሀላ፣ ወዝያድ 85 ምእታይት ክምሰል ሰርገላ አከዳ። ሸሪከት ዓም ብናእ በሐር ቀያሕ፣ አንፋር ቅዋት ድፋዕ ወሸዐብ እት ሰርገል ናይለ ካድም ዶር ክምሰል አግደው ዲብ ሸርሕ ህዬ፣ እግላ እብ ሕሊል ለልሐልፍ ለዐለ ከጥ ብዕድ በዲል ክምሰል ገብአ እግሉ ክምሰል ዋድሐ አትአመረ። እት ምዴርያት ማይ ዐይኒ ወዐዲ ቀየሕ፣ እግል ደረሳ ሸባባት ዲብ አህምየት መሻረከት ዲብ በራምጃት ተዕሊም ወሓድር ተየልል ሰሚናር ገብአ። መስኡል መሕበር ወጠን ሸባብ ወደረሳ ኤረትርያ አቅሊም ግብለት ሻብ ግርማይ ገብሩ ዲባ ወደዩ ሰሚናር፣ ደረሳ ካልአይት ደረጀት በቃዐት አካዳምያት እንዴ አደቀበው፣ ባሪህ መስተቅበል ወበክቶም ወበክት ወጠኖም ዲብ አከዶት ለትከለቀ እግሎም አብካት ተዕሊም ወምህናት ተእሂል እብ ዋጅብ እግል ልትነፍዐ እቡ ትፋና። ሻብ ግርማይ ዲብ ደንጎበ ደረሳ፣ እብ ዓዳት ወአክላቅያት ምጅተምዖም እግል ልትረበው ዶር ምጅተማዕ እግል ሊዚድ አትፋቀዳ። ሙሽተርከት ህዬ፣ መሕበር ወጠን ሸባብ ወደረሳ ኤረትርያ ዲብ ለትፈናተ ድዋራት ከልቁ ለሀለ አብካት ተእሂል ወአትናያት ዲብ ለሐምዶ ግረ እላማ ምስል ድራሰቶም ለልትምሳኔ ተእሂል ቴክኖሎጂ እግል ልትሀየቦም ወሰው። ከሓይሳም ወሓይሳት መታቅብላትና አክባር ቀበት ዐድ ዲብ እላ አትሙማም ህሌና፣ አደሄ ዲብ አክባር ካርጅ እግል ንትዓዴ ብኩም። መርሐባ ብኩም። ምን አክባር ካርጅ አቶብያ። ዮም 22 ኦክቶበር ዲብ አቶብያ ድድ መትአታታይ ካርጅ ለአመመ አሴራር ዋሴዕ ገብአ። መላይን መሴረት ዲብ አዲስ አበባ ወብዕዳት ዐባይ መዳይን ዲባ ወደው አሴራር ድወል ምውዳቅ ጸሓይ፣ እግለ አግደ አስባብ ሐርብ ወኢመስኩበት አቶብያ ላቱ ወያኔ እት አንገፎት ወድያሁ ለህለየ ጨቀጥ ወመትአታታይ እብ ስሜት ሰዳይት እንሳንየት እብ ሸፋግ እግል ለአብጥራት ላከው። ለመሴረት እምበል እሊ፣ ስያደት ወጠኖም እግል ትትሐሸም፣ እብ ውካለት ለገብእ ሸፍ እግል ልብጠር ወክራም ወያኔ እግል ራብዓይት ደውረት ሐርብ እግል ለአዳሌ ለገብእ ጻብኢት እግል ለአክትም ትፋነው። ቀድየት አቶብያ እግል አቶብይን ሌጠ ክምሰል ትከስስ ለአሸርሐው ለመሴረት፣ እት ቀደይ ዐዶም ለገብእ መትአታታይ እብ ደቅብ ክምሰል ሰቁቁ አከደው። እብ ደረጀት ዓለም ልትርኤ ለሀላ ቀላ ወመሓገዝ ጋዝ ወብትሮል እግል ልርሄ፣ እት ቬኔዙዌላ ወኢራን ቅሩር ለሀላ መኔዕ እግል ልትረፋዕ ትርክ ሉኪት ህሌት። እት ኢራን ወቬኔዙዌላ ቅሩር ለሀላ መኔዕ ወድወል ለነድአሁ ፈርያት እት ኩሩማቱ ክምሰል ህለያ፣ ወላ ላልትአመር ዲብ ገብእ፣ ራፌዕ ናይላ መኔዕ እብ ፍንቱይ ዲብ አውሮፓ ወአሜሪካ ክሉቅ ለሀላ መሻክል ጣቀት እግል አርሀዮት ክምሰል ሰዴ ትርክ ሸሬሕ። ቬንዙዌላ ቀደም እሊ ጋብእ ዲበ ለሀላ መኔዕ፣ ዲብ ክል አምዕል ዝያድ 3.2 ሚልዮን በርሚል ፔትሮል ፈርያት ተዴ ክምሰል ዐለት ለሐበረው ተቃሪር፣ እትሊ ወክድ እሊ ለነድእ ዲብ ደረጀት ባሕ ክሩይ ክምሰል ሀላ ዋድሐው። እምበል እሊ ቅያስ ነድእ ብትሮል ኢራን ቀደም መኔዕ ዲብ ክል አምዕል 3 ሚልዮን በርሚል ክምሰል ዐላ ለተቃሪር እብ ተውሳክ አፍሀማ። ክልኢተን ለድወል ለቅሩር እተን ሀላ መኔዕ ምን ልትረፈዕ፣ ቀላዕ ዐዳጋታት ዐለም እግል ልትሀወን ዶረን ክምሰል ለአጋድያቱ ትርክ ሸሬሕ ለጸንሐት። ድወል ምውዳቅ ጸሓይ ዲብ ሩስየ ሐቆ ለቀረረያሁ መኔዕ መጋዴዕ ብትሮል ወጋዝ እታ ትኬለመት ደረጀቱ ክምሰል በጽሐ ልትአመር። ሐረካት ፈለስጢን፣ ሐማስ ወአልጅሃድ አልእስላሚ ጻብኢት እስራኤል እግል ጋብሆት ወውሕደቶም ክምሰል አተርዶ ትፋሀመው። ህቶም ዲብላ ወፋቅ ለበጽሐው ዲብ ዮም 21 ኦክቶበር እት ሉብናን ዲባ ወደው ናይ ወቁላም ሜርሐት ህድግ ቱ። ክልኢቶም ለሐረካት እግል ሐረሮት አራዲ ፈለስጢን እግል ጋብሆት ወራር እስራኤል እብ ድግማን ወራታቶም ወዲብ መጃላት ዐስከርየት ለወድው መሳደየት ወዲብ አምን ለወድው አተረዶት እግል ለአደቅቦ ክምሰልቶም ሻርሓም ህለው። ሕኩመት ሶርያ ወውቁላም ሜርሐት ሐረከት ሐማስ እትላ ለሐልፈያ ሰለስ አምዕል ዲብ መዲነት ደማሽቅ ዲባ ወደው ህድግ፣ ዕላቀቶም እንዴ አስነው ጻብኢት እስራኤል እግል ጋብሆት እብ ሕበር ክምሰል ከድሞ ሻርሓም ክምሰል ዐለው ልትዘከር። እስራኤል ዲብ ረአስ ድወል ግዋሬ ወድያ ለህሌት ጻብኢት፣ ድዳ ለአመመት ውሕደት እግል ትደቀብ ክምሰል ቀድር ቴለል መንጠቀት ምግባይ ምፍጋር ጸሓይ ምን ቅሩብ ለአደሉ ጅሃት ወግሞም ለሀይቦ። እስራኤል ዲብ ፈለስጢን፣ ሱርያ፣ ኢራን ወልብናን ወድዩ ለህሌት ጻብኢት ዐስከርየት እግል ኢመስኩበት ምግባይ ምፍጋር ጸሓይ ዝያድ ኬልማ ክምሰል ሀላ ልሸራሕ ጻንሕ ቱ። ከግድም ሓይሳም ወሓይሳት መታቅብላትና ናይ እለ ሳዐት አክባር እንዴ ነአተምም፣ አርእስ አክባር እብ ድግማን እግል ንቀድም እግልኩም። እት ምዴርየት ሐመልማሎ ታየኖት ወአደቀቦት ዓፍየት ገብእ ሀላ። ዲብ አቅሊም ግብለት እግል ዓኢላት ጾማይም ሰዳይት ገብአት። እት ምዴርየት ሐጋት ስካን 15 ዐዶታት እዳረት ደዋይሕ ሐሺሻይ፣ ሕፍዘት ማይ ወትርበት ትሰርገል ህሌት። ዮም 22 ኦክቶበር ዲብ አቶብያ ድድ መትአታይ ካርጅ ለአመማ እሴራር ዋሴዕ ገብአ። ትርክ እት ቬንዙዌላ ወኢራን ቅሩር ለሀለ መኔዕ እግል ልትረፈዕ ለአኬት። ሐረካት ፈለስጢን እግል ጋብሆት ጻብኢት እስራኤል ውሕደቶም ክምሰል አተርዶ አከደው። ከግድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር ዲብ እላ እትሙማም ህሌና። ምስላ ተለ በራምጃትና ብሴት በኪተት ንተምነ እግልኩም።